ນິມິດສັງຫອນໃຈ ໂຕສັດເຖື່ອນເຂົ້າເຮືອນ ຖ່ອມຕັ້ງໃນຄາ. ລອງຂອງໂຕສັດເຖື່ອນນັ້ນ ຈອມສະພາວະເຍົາໂຕສັດເຖື່ອນ ກໍຖືກຫຼີຢູ່ຈອມເຖື່ອນ ຈອມລອຍ ຈຶ່ງເຕັມໝັ້ນແມ່ນ. ກ້ອຍປໍເມື່ອໃດໂຕສັດຈຸ້ມເຈີນັ້ນ ເປັນລອງວ່າ ງູກູມຽວມຽວ ຫຼື ເຕົ່າ ເນາະ. ຄົນເມື່ອກ່ອນຍືມຢຳວ່າຜິດເປິງສະພາວະ ແລະ ປໍເຕໃຫ້ໂຕສັດຈຸ້ມເຈີນັ້ນຢູ່ໃນເຮືອນ ກໍຖາງແທ້ເຕອຳຢູ່ໄດ້ນະຄະ ເຕຢູ່ໄດ້. ຄູວາອາຈານໃຫ້ແກ້ລິດຢາຕາ ໂດຍການຈີຕຽນຫອມໝອກໄມ້ ຫາງຮຽນໃຫ້ກໍໝອກລັດ ແລະ ຍ້ອນໃຫ້ອອກປົນເຮືອນ ພ້ອມທັງຍ້ອນຊູ ໃຫ້ອອນເອົາມຽວຕີຫຼີໆເນຍມາປັນເຮົາ ໂຕສັດເຖື່ອນຕີອັນເຂົ້າເຮືອນມານັ້ນນະ. ຈອມປີກຢາມເມື່ອກ່ອນນະຮະ ຍັງນັບສອນລອງຍ່ອຍຢ້ຳແທງຕັ້ງນຳຄະ ອັນກ່ຽວກັບວ່າ ລູກມາຈິງຝ່າຍຕັ້ງຫຼາຍນະ ເຕອອນອີສັງມາປັນ ຫຼືຊິວ່າ ປໍເປັນນາຕັ້ງຕົກ ແລະ ນາຕັ້ງຫ້ອງເນາະ ຕັ້ງເຂົ້າມານັ້ນ ເຕໄດ້ຮັບຈຸກຮັບລາບ. ກ້ອຍກ່ອນນັ້ນຍາວ ເມື່ອທີ່ໂຕສັດຈຸ້ມເຈີໃນມັນການມານັ້ນນະ ຖາງແທ້ເຕມີໃຜຮູ້ເລີຍວ່າມັນມາຝ່າຍຕັ້ງຫຼາຍເນາະ. ເຜີມາຮູ້ແທງກຳໜຶ່ງກໍ ມັນປໍມາມີຢູ່ໃນເຮືອນເຮົາຍາວເນາະ. ຈຶ່ງນັ້ນຄະ ທາງທີ່ດີເນຍ ກໍຢ່າໄປມາໃນຫຼີຊິເປິນເນາະ ນະ ໂຕສັດເຖື່ອນນະ. ແລ້ວກໍຍັງມີໃຫ້ດ້ວຍແລແທງວ່າຈະເປັນ ປົກເຮັດຮາງຕີເຕົາໄຟຫ້າ ນະ ງູເຂົ້າມາຄົດຂ້ອຍຢູ່ໃນເຮືອນຫ້າ ນະ ເຫັບຂຶ້ນຕີເຕົາໄຟຫ້າ ສ່ວນເປັນອະວະມັງກະລາທັງສິ້ງ. ຕອນຕາເງົາຕົງຫົວໃນ ຍ້ອນກຶດຍັງໄວ້ກັນໄດ້ກ່ອນຄະ ທົບຍາກັນແທງໃໝ່ໃນເງົາຕົງຫົວໜ້າ ເງືອງແວເພຂຽນເຂົ້າຫາລອງຫຼີ ໝັ້ນແມ່ນ ຂ້າເຮົາບໍ່ສະຫຼາດຕື່ນຫຼີເມືອງໄທ ໃໝ່ສູງຄະ.